ܥܕܬܐ ܕܝܠܗ ܒܢܝܬܐ ܠإيمان حقيقي ܘܫܪܪܐ، ܗܝܡܢܘܬܐ ܝܠܗ ܐܪܬܕܘܟܣܝܬܐ، ܝܠܗ ܬܪܝܨܬ ܫܘܒܚܐ، ܝܠܗ ܕܘܙ، ܓܪܓ ܡܘܕܝܐ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܘܕܐܘܐ اعتراف، ܐܘܐ ܪܙܐ ܕܐܠܗܐ ܩܡ ܓܠܐ ܠܗ ܩܐ ܫܡܥܘܢ ܟܐܦܐ. ܗܘ ܕܬܪܝ، ܥܕܢܐ ܕܒܐܡܪܐ ܝܘܚ ܥܕܬܐ ܠܐ ܝܠܗ ܒܢܝܢܐ، ܥܕܬܐ ܝܠܗ ܐܢܫ̈ܐ، ܥܕܬܐ ܝܘܢ ܐܢܐ ܘܐܚܬܘܢ، ܐܕܝܘܡ ܒܚܝܐ ܝܘܚ ܠܕܐܗܐ ܥܠܡܐ، ܐܕܝܘܡ ܐܚܢܢ ܝܘܚ ܥܕܬܐ ܕܐܠܗܐ، ܐܕܝܘܡ ܐܠܗܐ ܫܪܝܐ ܝܠܗ ܪܘܚܗ ܓܘܢ ܒܡܥܡܘܕܝܬܐ، ܐܕܝܘܡ ܒܬ ܫܩܠܚ ܡܢܕܪܫ ܚܝܠܐ ܕܪܘܚܐ ܕܝܗ ܒܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܐܚܢܢ ܝܘܚ ܐܕܝܘܡ ܝܘܡܐ، ܥܕܬܐ ܕܐܠܗܐ ܕܝܢܐ ܡܗܘܡܢ̈ܐ. ܕܐܟܝ ܒܥܐ ܠܗ ܥܕܬܐ ܕܐܠܗܐ ܡܪܢ؟ ܡܠܘܦܐ ܝܠܗ ܩܐ ܕܝܢ ܓܪܓ ܥܕܬܐ ܕܝܘܟܘܢ ܗܘܝܐ ܬܡܝܙ. ܪܘܚܐ ܕܝܘܟܘܢ، ܗܝܟܠܐ ܕܦܓܪܘܟܘܢ، ܬܚܡܢܬܐ ܕܝܝ ܘܕܝܘܟܘܢ، ܟܠܢ ܕܝܘܚ ܕܝܪܐ ܓܪܓ ܗܘܝܐ ܬܡܝܙ ܕܐܟܝ ܕܥܒܪܗ ܡܪܢ ܓܘ ܗܝܟܠܐ، ܬܘܡܙܠܗ ܩܐ ܕܐܢܝ ܕܡܙܒܢܝ ܗܘܘ ܙܒܢܝ ܗܘܘ. ܩܐ ܗܕܟ ܡܘܚܒ̈ܝ، ܐܢܝ ܬܪܝ ܝܢܐ ܐܢܢܩܝ̈ܐ ܩܕ ܝܕܥܚ ܠܗ، ܐܗܐ ܝܠܗ ܩܕ ܡܘܕܝܚ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܘܗܪ ܕܗܝ ܥܕܢܐ ܐܘܦ ܙܐ، ܗܡ ܦܠܚܚ ܩܕ ܬܡܙܚ ܠܗ ܓܢܢ ܘܢܝܬ ܕܝܢ ܘܚܝܠܢ. ܬܡܝܙܘܬܐ ܫܪܝܪܬܐ، ܬܡܙܬܐ ܫܪܝܪܬܐ، ܠܐ ܬܡܙܬܐ ܕܐܕܝܘܡ، ܐܕܝܘܡ ܕܐܗܐ ܬܚܡܢܬܐ ܝܘܢ ܩܘܕܡܐ ܒܚܕ ܬܚܡܢܬܐ ܐܚܪܬܐ. ܐܕܝܘܡ ܡܢ ܐܠܗܐ ܝܘܢ ܩܘܕܡܐ ܝܘܢ ܕܪܩܘܒܠ ܕܐܠܗܐ. ܠܐ. ܓܪܓ ܗܘܝܐ ܬܡܙܬܐ ܕܝܢ ܘܚܝܠܐ ܕܝܢ ܐܝܟ ܕܡܪܢ ܒܥܐ ܠܗ ܬܡܙ ܠܗ ܟܠ ܡܢܕܝ ܒܝܬ ܨܠܘܬܐ ܦܐܫ ܩܪܝܐ، ܗܕܟ ܐܘܦ ܐܚܢܢ ܠܒܘ̈ܬܢ ܘܬܚܡܢܝ̈ܬܢ ܘܚܝܠܢ ܓܪܓ ܗܘܝ ܚܝܠܐ ܘܬܚܡܢܝ̈ܬܐ ܕܨܠܘܬܐ ܘܫܒܚܬܐ ܕܐܠܗܐ ܘܦܠܚܬܐ ܕܛܒܬܐ، ܣܒܒ ܐܠܗܐ ܒܥܐ ܠܢ ܐܗܐ ܗܝܟܠܐ ܕܦܘܠܘܣ ܫܠܝܚܐ ܒܐܡܪܐ ܐܚܬܘܢ ܝܬܘܢ ܗܝܟܠܐ ܕܐܠܗܐ، ܐܗܐ ܗܝܟܠܐ ܕܝܢ ܒܥܐ ܠܗ ܬܡܝܙ ܡܢ ܬܚܡܢܬܢ، ܡܢ ܠܫܢܢ، ܡܢ ܗܡܙܡܢ ܕܝܢ. ܠܐ ܗܘܚ ܡܘܚܒ̈ܝ ܗܘܝܐ ܠܢ ܚܕ ازدواجية ܓܘ ܚܝܘܬܢ. ܚܕ ܝܘܡܐ ܒܚܙܢ ܠܗ ܓܢܝ ܥܕܢܐ ܕܪܒܐ ܒܚܙܢ ܠܗ ܓܢܝ ܡܗܘܡܢܐ ܘܩܘܪܒܐ ܠܐܠܗܐ. ܘܚܕ ܥܕܢܐ ܐܚܪܢܐ ܒܚܙܢ ܠܗ ܓܢܝ ܒܣ ܐܬܐ ܠܗܘܢ ܬܪܩܠܝܬ̈ܐ ܐܚܪܢܐ ܗܘܐ ܠܝ ܚܕ ܐܢܫܐ ܐܚܪܢܐ. ܡܕܡܢ ܠܗ ܠܕܗܘ ܐܢܫܐ ܕܐܡܪ، ܩܐ ܓܢܗ ܐܡܪ ܐܢܐ ܐܕܝܘܡ ܬܪܟܢ ܠܗ ܓܝܓܪ̈ܐ. ܒܐܡܪ ܬܪܟܢ ܠܗ ܓܝܓܪ̈ܐ ܫܒܩܢ ܠܗ. ܒܚܙܬ ܚܕ ܝܘܡܐ ܫܒܝܩܐ، ܘܕܬܪܝ ܒܚܙܬ ܒܬܪ ܚܕ ܫܒܬܐ ܬܪܝ ܬܠܬܐ ܒܐܬܝܐ ܒܐܡܪܬ ܗܐ ܥܙܝܙܐ، ܓܢܘܟ ܒܣܡܐ ܬܪܝܟ ܠܘܟ. ܐܡܪ ܗܡ ܬܪܝܟܝ ܠܝ ܐܝܢܐ، ܠܐ ܝܘܢ ܚܕ ܓܪܫܐ. ܚܕ ܓܪܫܐ ܐܕܝܐ. ܡܘܚܒ̈ܝ ܠܐ ܗܘܝܐ، ܒܬܪܟܬ ܠܗ ܝܢ ܠܐ ܬܪܟܬ ܠܗ. ܣܒܒ ܐܝ ܚܕ ܫܒܩܬ ܠܗ، ܡܕܥܪܐ ܠܘܟ ܚܕ ܓܗܐ ܐܚܪܬܐ ܩܕ ܓܪܫܬ ܣܒܒ ܠܐ ܦܪܩ ܢܝܟܘܬܝܢ، ܠܐ ܦܪܩ ܓܘ ܦܓܪܐ ܕܐܢܫܐ. ܐܢ ܫܩܠܬ ܟܠ ܫܒܬܐ ܫܩܠܬ، ܠܐ ܝܠܗ ܡܥܢܝܐ ܩܕ ܐܢܐ ܡܨܘܬܢ ܩܐ ܕܝܘܟܘܢ ܒܘܬ ܓܝܓܪ̈ܐ. ܐܠܐ ܐܚܟܝ ܒܐܡܪܢ ܚܛܝܬܐ ܝܠܗ ܒܕܐܗܐ ܦܨܠܐ. ܝܠܗ ܚܕ ܐܗܐ ܢܝܟܘܬܝܢ ܐܢܫܐ ܕܠܐ ܡܨܐ ܦܪܩ ܡܢܗ. ܝܐ ܒܪܚܩܢ ܡܢܗ 100 ܓܘ 100 ܘܒܟܠܫ ܫܢܦܐ ܒܥܒܕ. ܚܙܝܬܘܢ ܠܗ ܐܬܝܢܐ ܫܒܝܩܐ ܓܝܓܪ̈ܐ ܝܕܥܝ ܕܐܟܝ ܝܠܗ، ܕܐܟܝ ܐܓܘܢܐ ܥܒܕܝ، ܫܢܦܐ ܥܒܕܝ ܩܕ ܫܒܩܝ ܠܗ. ܘܥܕܢܐ ܦܪܩܝ ܡܢܗ، ܒܐܡܪܝ ܫܟܝܪܐ ܫܡܐ ܕܐܠܗܐ ܦܪܩ ܠܗ ܡܢܢ ܗܘܐ ܠܢ ܐܕܝܐ ܐܚܪܢܐ. ܘܗܕܟ ܝܠܗ ܐܘܦ ܚܛܝܬܐ. ܐܘܦ ܚܛܝܬܐ ܕܐܢܫܐ ܕܥܒܕ ܠܗ ܝܠܗ ܚܕ ܐܗܐ ܡܢܕܝ. ܐܢ ܐܕܝܘܡ ܐܢܐ ܐܡܪܢ ܩܐ ܓܢܝ ܡܘ ܒܬ ܗܘܐ، ܐܕܝܘܡ ܟܪܒ ܠܝ، ܐܕܝܘܡ ܥܒܕ ܠܝ ܐܘܐ ܡܢܕܝ ܡܘ ܒܬ ܗܘܐ ܡܦܝܕܢ ܠܗ، ܐܚܪܢܐ ܠܐ ܥܒܕܢ. ܡܘ ܒܐ ܐܚܪܢܐ ܒܚܙܐ ܠܗ ܓܢܗ ܚܕܟܐ، ܒܣ ܚܕܟܐ ܐܬܐ ܠܗܘܢ ܬܪܩܠܝܬ̈ܐ، ܚܕܟܐ ܐܬܐ ܠܗܘܢ، ܓܪܒܝܬ̈ܐ ܓܘ ܚܝܘܬܐ. ܚܕܐ ܓܗܐ ܐܚܪܬܐ ܗܘ ܐܢܫܐ، ܐܝܟ ܕܗܘ ܐܢܫܐ ܕܗܘܐ ܬܪܝܟܐ ܠܗ ܓܝܓܪ̈ܐ، ܒܐܡܪ ܡܗܡܢ ܥܒܝܪܝ ܓܘ ܦܠܢ ܡܢܕܝ ܕܥܪܝ ܚܕܐ ܓܗܐ ܐܚܪܬܐ ܓܪܫܠܝ. ܗܕܟܐ ܝܠܗ ܐܘܦ ܚܛܝܬܐ. ܗܕܟܐ ܝܠܗ ܐܘܦ ܬܡܙܬܐ ܕܚܝܘܬܐ ܕܐܢܫܐ. ܓܪܓ ܥܒܕ ܚܕ ܐܓܘܢܐ ܓܘܪܐ، ܚܕ نضال ܓܘܪܐ ܩܕ ܦܪܩ ܡܢܗ. ܣܒܒ ܐܢ ܐܕܝܘܡ ܠܐ ܫܪܚ، ܩܘܕܡܐ ܠܐ ܫܪܚ، ܩܘܕܡܐ ܐܡܪܚ ܩܐ ܕܐܘܐ ܡܢܕܝ ܡܘ ܒܬ ܗܘܐ، ܩܘܕܡܐ ܒܐܡܪܚ ܩܐ ܕܝܘ ܐܕܝܘܡ ܠܝ ܒܚܘܠܐ ܐܕܝܘܡ ܟܪܒ ܠܝ ܡܢ ܕܐܘܐ ܡܘ ܒܬ ܗܘܐ، ܐܕܝܘܡ ܨܘܪ ܠܝ ܡܘ ܒܬ ܗܘܐ، ܩܘܕܡܐ ܒܕܢ ܠܐ. ܩܘܕܡܐ ܒܚܙܬ ܓܢܘܟ ܝܢ ܒܚܙܢ ܠܗ ܓܢܝ، ܒܘܫ ܙܘܕܐ، ܒܘܫ ܙܘܕܐ ܚܕܐ ܓܗܐ ܗܠܐ ܒܬ ܓܫܩܢ ܓܘ ܢܘܪܐ ܠܓܢܝ ܗܠܐ ܝܘܢ ܗܘ ܐܢܫܐ ܥܬܝܩܐ، ܡܠܝܐ ܡܢ ܚܛܝܬܐ، ܠܝܬ ܓܘܝ ܪܘܚܐ ܕܐܠܗܐ. ܐܝܢܐ ܐܠܗܐ ܒܥܐ ܠܢ ܕܐܗܐ ܡܢܕܝ، ܟܠܢ ܕܝܘܚ ܡܘܕܘܝܐ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܒܥܐ ܡܢܢ، ܟܠܢ ܕܝܘܚ ܕܝܪܐ ܠܐܟܐ. ܘܟܠ ܚܕ ܡܫܝܚܝܐ ܕܝܠܗ ܥܡܝܕܐ ܒܥܐ ܡܢܗ ܥܒܕ ܚܕ ܦܠܫܐ ܓܘܪܐ ܩܕ ܝܘܡܐ ܩܐ ܝܘܡܐ ܫܚܠܦ ܠܗ ܚܝܘܬܗ، ܡܢ ܟܘܦܬܐ ܠܥܠܠ ܪܡܬܐ، ܡܢ ܐܠܬܚ ܠܥܠܠ، ܡܢ ܐܢܫܐ ܫܡܝܛܐ ܪܘܚܢܐܝܬ، ܐܢܫܐ ܩܪܝܡܐ ܪܘܚܢܐܝܬ. ܐܗܐ ܒܥܝܐ ܠܗ ܚܝܠܐ ܓܘܪܐ، ܒܐܘܪܚܐ ܕܨܠܘܬܐ، ܒܐܘܪܚܐ ܕܨܘܡܐ، ܒܐܘܪܚܐ ܩܪܒܬܐ ܘܩܪܝܬܐ ܕܟܬܒܐ ܩܕܝܫܐ، ܐܗܐ ܝܠܗ ܩܕ ܩܘܕܫ ܥܕܬܐ. ܐܝܐ ܝܠܗ ܩܕܫܬܐ ܕܥܕܬܐ. ܩܕܫܬܐ ܕܥܕܬܐ ܝܠܗ ܟܠ ܚܕ ܡܗܘܡܢܐ ܥܕܢܐ ܕܕܐܪ ܡܢ ܐܘܪܚܗ ܘܡܒܗܪܢ ܒܗܪܐ ܕܐܠܗܐ ܓܘ ܚܝܘܬܐ ܕܗܘ ܐܢܫܐ، ܐܗܐ ܝܠܗ ܩܘܕܫ ܥܕܬܐ.